རང་ཐད་ཀ་ནེ་ཌི་ཛའིན་ནི་ཀོཊ་པེནཊ། གནས་ཚུལ་གཟིགས་མཁན་ལྷན་རྒྱས་ལ་ཇུ་ལེ། གནས་ཚུལ་ཀུན་དང་མཉམ་པོ་ང་ཀུན་བཟང་སྒྲོལ་མ། སྔོན་ལ་གནས་ཚུལ་ཁག་ཆེ་ཀུན། སྲིད་བློན་ན་རེན་དྲ་མོ་དི་ཨི་ཊ་ལི་ཨ་པུ་ལི་ཡའི་ནང་ང་ཆ་ཅེས་ཅན་G7་སམ་མིཊ་ནང་ང་ཐུགས་ཤེས་སི་ཕི་ཡ་ཨི་ཊ་ལི་ཡ་སྐྱོད་ཅེས་ཨིན་ནོག། ནིཊ་ཡུ་ཇི་རྒྱུགས་སེ་ནང་ང་ཐུགས་མཁན་སློབ་ཕྲུག་ཁག་གུན་ལ་ཀམ་པན་སེ་ཊ་རི་མཱརཀས་ཐོབ་སྟེ་ཡོད་དེ་སློབ་ཕྲུག་གུན་ལ་ཨི་ནལ་ཟེ་ཚེས་23་མི་ཞག་ག་རི་ཊེསྚ་ཆ་ཅེས་ཨིན་ནོག། ཡང་ཇུན་ནི་ཚེས་21་གི་ཞག་ག་འཛམ་གླིང་སྤྱིའི་ལྡ་ནེ་ཡོ་གའི་ཞག་རྩི་ཅེས་ཨིན་མཁན་དང་འབྲེལ་ཏེ་གྲ་སྒྲིག་གུན་རྒྱ་ཆེན་མོའི་ལྡ་ནེ་ཀ་འགྲུལ་ལིན་ཅིག་བཏང་ང་ནོག། ག་ས་ད་གནས་ཚུལ་གུན་ཞིབ་གསལ་མཛད་དེ་གཟིགས་ས་མཛད། ཀར་གིལ་རྫོང་ནང་ཇུན་ནི་ཚེས་21་གི་ཞག་ག་འཛམ་གླིང་སྤྱིའི་ལྡ་ནེ་ཡོ་གའི་ཞག་རྩི་ཅེས་ཨིན་མཁན་དང་འབྲེལ་ཏེ་གྲ་སྒྲིག་གུན་ལ་ས་ཐོག་ཚད་ལེན་ཅེས་སི་ཕི་ཡ་རྫོང་དཔོན་གཞོན་པ་སོ་ཧེལ་ཨཧ་མད་དི་འབྲེལ་ཡོད་དཔོན་པོ་གུན་ནི་ཚོགས་པ་ཞིག་ཚོགས་ས་མཛད་དེ་ཨིན་ནོག། ཚོགས་པའི་ནང་ང་ད་ལོ་ཨིམ་པ་ཝར་མེནཊ་ཨོཕ་ཝི་མེན་བརྗོད་གཞིའི་ཀ་རྫོང་ངི་གནས་ས་སོ་སོའི་ཀ་ཡོ་གའི་ཞག་རྩི་ཅེས་སི་སྐོར་ལ་གྲོས་བསྡུར་རྒྱས་པ་མཛད་དེ་ཨིན་ནོག། ཨི་ཏོས་ཁོང་ངི་རྫོང་ངི་གསར་སྤེལ་ལས་ཁུངས་སི་དཔོན་པོ་འཛམ་གླིང་སྤྱིའི་ལྡ་ནེ་ཡོ་གའི་ཞག་གི་སྐོར་ལ་ཚགས་པར་གསར་ཤོག་དང་སྤྱི་ཚོགས་དྲ་རྒྱ་གུན་བརྒྱུད་དེ་སྔོན་ལ་ཁྱབ་སྤེལ་ཅོ་དགོས་མོལ་ཏེ་བཀའ་སལ་ཏེ་ནོག། ཡུལ་ལི་ནང་ང་འཛམ་གླིང་སྤྱིའི་ལྡ་ནེ་ཡོ་གའི་ཞག་ཐེངས་16་པ་ཇུན་ནི་ཚེས་21་གི་ཞག་ག་རྩི་ཅེས་ཨིན་ནོག། འི་བོ་དང་འབྲེལ་ཏེ་སྤི་ཏོག་གི་ཕྲུ་གུའི་ལྡུམ་ར་སློབ་གྲྭ་ཁང་ནང་ང་ཡོ་གའི་ཞག་རྩི་ཅེས་དང་འབྲེལ་ཏེ་ཧ་གོ་སྤེལ་ལ་མཛད་དེ་ནོག། ཕྲུ་གུའི་ལྡུམ་ར་སྤི་ཏོག་ནེ་ཨིན་ཡ་ལེ། ཏེ་ནེ་ང་པི་ཊི་ཨིན་ལེ། ཏེ་ནེ་ཨི་ཀ་ང་ཨེ་སེམ་བི་ལི་སང་སྟིང་མོ་ནེ་ཨཕ་ཊར་ཨེ་སེམ་བི་ལི་ཧཱཕ་ཨ་ཝར་ཞིག་ང་ཞེ་མ་ནེ་ཞག་དང་བེ་སེ་ཀ་ཏེ་ནེ་ཕྲུ་གུ་ན་ཡོ་ག་ཅོ་ཅོ་ཡ་ཛད་ཡ་ལེ། ཏེ་བོ་མ་ཨིམ་པོར་ཊེནཊ་ཆ་རུག་ལེ། ཏེ་ནེ་21st་ཇུན་ན་ཨིན་ཊར་ནེ་ཤ་ནལ་ཡོ་ག་ཌེ་ལེབ་ཀྱི་ཨིན་ནོག། ཏེ་ནེ་ཏེ་བོའི་པྲེག་ཊིས་སང་ཨིན། ལེ་ཀིན་བ་ཀི་ང་ཞེ་ཞག་དང་སྐུལ་ལ་ཕྲུ་གུ་ནེ་མེན་ཊལ་ཧེལ་ཐི་ཕི་ཡ་ཕི་ཟི་ཀལ་ཧེལ་ཐི་ཕི་ཡ་ཏེ་ནེ་ཕྲུ་གུ་ཙམ་དག་ས་སིལ་ཅེས་སི་ན་ཙམ་ཞིག་སི་ཊྲེས་ཆ་རུག། བ་ཀི་ཨེག་ཊི་བི་ཊིས་གུན་ནི་ནོག་ལེ། ཏེ་ནེ་ཏེ་བོའི་ན་ཏེ་ནེ་ཨིན་ན་ཡོ་ག་ཙ་པིག་གེམས་ཙ་པིག་ཕྲུ་གུ་ན་བཏང་ན་ཏེ་ནེ་ཕྲུ་གུ་ན་མ་རི་ལེག་ཟེ་ཤན་ཐོབ་དུག་ཡ་ལེ། ཏེ་ནེ་ངའི་ཕྲུ་གུ་གོར་མེནཊ་སྐུལ་ཨིན་འགྲོ་པྲའི་ཝེཊ་སྐུལ་ཨིན་འགྲོ་ཚང་མ་ལ་རི་ཀུ་ཨེསྚ་ཞིག་ཨིན། ཏེ་ནེ་ཉེ་ཞ་ཚང་མས་རེ་གུ་ལར་བེ་སིས་སི་ཀ་ཏེ་ནེ་ཡོ་ག་བོ་ཁྱེར་ཏེ་ན་པྲེག་ཊིས་ཛད་ན་ཡོ་ག་པར་ཕོརམ་ཅོ་ན་ཏེ་ནེ་ཕྲུ་གུ་ན་མ་ཐད་པོ་ཡོང་དུག་ལེ། ཡ་ཇུ་ལེ། འཛམ་གླིང་སྤྱིའི་ལྡ་ནེ་ཡོ་གའི་ཞག་རྩི་ཅེས་སི་ཁག་ཅིག་ཚུལ་ལ་ཨུ་ཏྲ་ཁཱནཌ་ཏེ་བཱ་གེ་ཤ་ཝར་རི་ནང་ང་རན་ཕོར་ཡོ་གའི་གྲ་སྒྲིག་མཛད་དེ་ཨིན་ནོག། ཨི་རན་ཕོར་ཡོ་གའི་སྒྲིག་རིམ་མི་ནང་ང་སློབ་གྲྭ་ཁང་ངི་སློབ་ཕྲུག་གུན་ནི་ཁག་ལེན་ཏེ་ནོག། योगासनों को शामिल करना चाहिए। योग से शरीर और विचार हमेशा सकारात्मक रहते हैं। 21 जून को विश्व योग दिवस है और भारत सहित विश्व के कई देशों में ये बहुत भव्य रूप से मनाया जाता रहा है। और यदि भारत को विश्व गुरु बनाना है तो योग को आगे लाना ही होगा। और जैसा कि हम देख रहे हैं, आज रन फॉर योगा प्रोग्राम रखा है ताकि अवेयरनेस आए, लोगों में जागरूकता आए। योग ལ་དྭགས་རང་སྐྱོང་ཚོགས་པ་གླེ་དང་སངྐལཔ་ཨའི་ཨེ་ཨེས་གཉིས་ཀའི་ཟུང་འབྲེལ་ལི་གྲ་སྒྲིག་གི་ཁ་ཨའི་ཨེ་ཨེས་སི་ཕི་ཡ་ཀོ་ཆིང་པྲོ་གྲམ་ཐེངས་གཉིས་པ་ཁྲང་སྤོ་དང་མཉམ་པོ་གྲ་སྒྲིག་མཛད་དེ་སྟིང་ནེ་ཕྱི་ལོ་2025ཡུ་པི་ཨེས་སི་སི་ཝིལ་སར་ཝི་སེས་སི་རྒྱུགས་སི་ནང་ང་ཐུགས་འདོད་ཡོད་མཁན་རེ་ལྟོས་པ་གུན་ནི་ཕི་ཡ་བེཆ་གསུམ་པ་རིན་མེད་པ་ཀོ་ཆིང་སལ་ཅེས་སི་ཁྱབ་བསྒྲགས་མཛད་དེ་ཨིན་ནོག། ཨི་ཕི་རི་ཀོ་ཆིང་ངི་ཕི་ཡ་རེ་ལྟོས་པ་30་ལེན་ཅེས་ཨིན་ནོག། རེ་ལྟོས་པ་གུན་གྲེ་ཇུ་ཨེཊ་མཛད་མཁན་ཡོང་དགོས་ཏེ་ཨིན་ནོག། ཡང་སེ་ལེག་ཊེཌ་ཨེས་པི་རེནཊས་གུན་ལ་རྒྱལ་ས་ནིའུ་ལྡི་ལི་ནང་ང་ཡོད་མཁན་སངྐལཔ་ཨའི་ཨེ་ཨེས་སེན་ཊར་རི་ཁ་རིན་མེད་པ་ཟླ་དགུའི་ཀོ་ཆིང་སལ་ཅེས་ཨིན་ནོག། ཨི་རེ་ལྟོས་པ་གུན་ལ་བཞུགས་སའི་གྲ་སྒྲིག་གང་ཅོ་ཅེས་ཨིན་ནོག། ཨི་ཀོ་ཆིང་ངི་ནང་ང་ཐུགས་འདོད་ཡོད་མཁན་རེ་ལྟོས་པ་གུན་ནི་རང་སྐྱོང་ཚོགས་པའི་ཕྱོགས་ནེ་སྤེལ་ཏེ་ཡོད་མཁན་གུ་གལ་ཕོརམ་ཇུན་ནི་ཚེས་20་ཚུགས་པ་སྐང་དགོས་ཏེ་ནོག། Actual Line of Control ལ་དྭགས་ཀྱི་རི་ཛར་ཝེ་ཤན་ཀོ་མི་ཤན་ནི་ཁྲི་པ་ཇས་ཊིས་ བན་སི་ལཱལ་བྷ་ཊེ་དང་ས་མཚམས་སི་རི་མོའི་མདུན་ལ་ཡོད་མཁན་ཡུལ་གུན་ནི་ཕན་བདེའི་སྐོར་ལ་ཚོགས་པ་ཞིག་འབོད་ད་མཛད་དེ་ཨིན་ནོག། འི་དུས་ཁོང་ངི་ལ་དྭགས་གཞུང་མངའ་སྡེའི་ས་མཚམས་སི་རི་མོའི་མདུན་ལ་ཡོད་མཁན་ཡུལ་གུན་ནི་ནང་ལྡན་ནི་ཞབས་ཏོག་གི་གྲ་སྒྲིག་གུན་ནི་སྐོར་ལ་གྲོས་བསྡུར་མཛད་དེ་ཨིན་ནོག། འི་དུས་ཁོང་ངི་ཡུལ་ལྗོངས་སི་མི་མང་གུན་ནི་ཕན་བདེ་དང་འབྲེལ་ཏེ་ཞབས་ཏོག་གུན་ཐོབ་བཅུག་ཅེས་བློ་ཁེལ་ཐུབ་པ་ཅོ་དགོས་མོལ་ཨིན་ཞིག། འོས་པའི་ཐོབ་ཐང་གུན་ཁྲོམ་མི་ཚང་མ་ཐོབ་བཅུག་ཅེས་དང་ཡར་རྒྱས་སི་ཐོག་ག་སུ་ཞིག་གང་རྒྱབ་བ་ལུས་མ་དགོས་མོལ་ཏེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་རྒྱལ་ཡོངས་གསོ་རིག་ལྟེ་གནས་ཁང་གླེའི་ངེས་སྟོན་པ་ཌོག་ཊར་པདྨ་འགྱུར་མེད་ལ་འི་ལྟེ་གནས་ཁང་ནང་རི་སརཆ་ཨོ་ཕི་སར་ནི་པྲོ་ཕེ་སར་རི་ལྡན་ཚུགས་པ་གེ་ཛེ་ཊེཌ་རི་གོ་གནས་16་ཁྲང་སྤོ་དང་མཉམ་པོ་སྐང་ཐུབ་ཅེས་པ་ཁོང་ང་བསྟོད་ད་མཛད་དེ་ནོག། སྡེ་དཔོན་བཀྲ་ཤིས་རྒྱལ་མཚན་ནི་རྒྱལ་ཡོངས་གསོ་རིག་ལྟེ་གནས་ཁང་ངི་ངེས་སྟོན་པ་ཌོག་ཊར་པདྨ་འགྱུར་མེད་དི་ཕྱག་ལས་གུན་ལ་བསྟོད་ད་མཛད་དེ་ཞིག། འི་གོ་གནས་གུན་སྐང་ཐུབ་ཅེས་ནི་ལ་དྭགས་སི་ནང་ང་སྔན་སྔོན་མའི་སྨན་དཔྱད་དི་ལུགས་གསོ་བ་རིག་པ་ཡར་སྐྱེད་ཆ་ཅེས་སི་ཡིད་སྨོན་བཟང་པོ་མངོན་བཅུག་ག་མཛད་ཏོག། ལ་དྭགས་སི་འཛོམས་ར་གཡོག་མི་འཐུས་མི་ཟུར་པ་འཇམ་དབྱངས་ཚེ་རིང་རྣམ་རྒྱལ་དང་ཀར་གིལ་རྫོང་ངི་བི་ཇེ་པི་ཁྲི་པ་མོ་ཧམ་མད་ཨ་ལི་ཅན་དན་གཉིས་ཀ་དེ་རིང་རྒྱལ་ས་ནིའུ་ལྡི་ལི་ནང་སྔར་སྲོལ་གཞུང་ངི་རྒྱ་ལམ་སྐྱེལ་འདྲེན་དང་ཡུལ་ལི་གཞུང་ལམ་ཆེན་མོའི་བློན་པོ་ནི་ཏིན་གཌ་ཀ་རི་དང་ཐུག་ག་མཛད་དེ་སྲོལ་གཞུང་ངི་ནང་ང་མོ་དིའི་གཞུང་ཐེངས་གསུམ་པ་གྲུབ་ཅེས་དང་ཁོང་ངི་བློན་པོའི་གོ་ས་བསྣམས་ཅེས་པ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། འི་དུས་བི་ཇེ་པི་འགོ་སྐྱོང་གུན་ནི་སྔོན་མའི་གཞུང་སྲོལ་ལི་སྐབས་ལ་དྭགས་ལ་ཅི་ས་ཐོག་ནེ་རོགས་མཛད་ཅེས་པ་ཐུགས་རྗེ་ཆེ་ཞུ་བ་མཛད་ཏོག། འི་ཞལ་འཛོམས་མི་སྐབས་ཟོ་ཇི་ལི་ཊ་ནལ་ཀར་གིལ་ནེ་པ་དུམ་ཚུགས་པའི་རྒྱ་ལམ་གོར་ཟོག་ནེ་ཀའི་ཀྲོ་ཆུ་ཤུལ་དུང་ཏི་ཕུག་རྩེ་དང་འདེམ་འཇོག་གི་བར་རྒྱ་ལམ་མཁར་གདོང་ལ་ནམ་ཀི་ལ་ཕོ་ཏུ་ལ་སྟག་ལང་ལ་དང་ཀེ་ལེ་ཁ་རྒྱང་ཁུང་ཕུད་ཅེས་སི་སྐོར་ལ་གྲོས་བསྡུར་མཛད་ཏོག། ཨི་ཀོ་ཊུ་རི་ཛམ་ཡར་སྐྱེད་བཏང་ཅེས་དང་འབྲེལ་ཏེ་ལ་དྭགས་ཨིན་ཝའི་རོན་མེནཊ་ཨེན་ཌ་ཧེལཐ་ཨོར་ག་ནའི་ཟེ་ཤན་ལེ་ཧོའི་དྲ་སབ་ཌི་བི་ཞན་ནི་མུཤ་ཀོ་དང་བིམ་བཱཊ་ནང་ཁོར་ཡུག་དང་མཐུན་པའི་ཧོམ་སྟེ་20་བཙུགས་ཏེ་ཨིན་ནོག། འི་ཧོམ་སྟེ་གུན་བརྒྱུད་དེ་མི་མང་གུན་ལ་ཡོང་སྒོ་མང་ང་སྤེལ་ཅེས་སི་ཕིའ་ཕུཌ་ཀྲཱཕ་ཨིན་སི་ཊི་ཊུཊ་ལེ་དང་ལེ་ཧོའི་གཉིས་ཀའི་ཟུང་འབྲེལ་ལ་ཇུན་ནི་ཚེས་11་དང་12་སི་ཞག་གུན་ལ་བིམ་བཱཊ་ནང་ང་སལ་ཡར་རྒྱས་ཧོས་པི་ཊ་ལི་ཊི་དང་འདོན་ཐང་བཀོལ་ཅེས་གུན་ནི་སྐོར་ལ་སྦྱོང་བརྡར་གྲ་སྒྲིག་མཛད་དེ་ཨིན་ནོག། འི་དུས་ཕུཌ་ཀྲཱཕ་ཨིན་སི་ཊི་ཊུཊ་ལེག་ཅར་ར་བསྟན་འཛིན་དང་བི་ལཱལ་ཨཧ་མད་གུན་རི་སོརས་པར་སོན་ནི་ཚུལ་ལ་ཐུགས་ས་མཛད་དེ་ཨིན་ནོག། འི་དུས་ལེ་ཧོའི་ཁྲི་པ་ཌོག་ཊར་མོ་ཧམ་མད་དིན་ནི་འི་ཙོགས་སི་ཧོམ་སྟེ་བཙུགས་ཅེས་སི་དམིགས་གཞི་གཙོ་ཡུལ་ལྗོངས་སི་ནང་ང་སྐོར་གཡེང་ལ་ཡར་སྐྱེད་བཏང་ཅེས་ཁོར་ཡུག་སྲུང་སྐྱོབ་དང་སྔན་སྔོན་མའི་ཞིང་བད་ལ་ཡར་སྐྱེད་བཏང་ཅེས་པོ་ཨིན་མོལ་ཏོག། ཀར་གིལ་རྫོང་ངི་སོ་ནམ་པ་གུན་ནི་ཀར་གིལ་ལི་ཁེ་ཝི་ཀེ་ཚན་རིག་པ་ཌོག་ཊར་ནས་རིན་ཀ་ཅོའི་ལམ་སྟོན་ནི་ཁ་མཤ་རུམ་བད་གྱེད་མཛད་དེ་ཡོང་སྒོ་མང་ང་སྤེལ་ལིན་ཞིག་དང་ནོག། ཁེ་ཝི་ཀེ་ཚན་རིག་པ་ཌོག་ཊར་ནས་རིན་ཀ་ཅོའི་སོ་ནམ་པ་གུན་ལ་རྒྱ་ཆེན་མོའི་ལྡན་ནི་ཁ་མཤ་རུམ་བད་གྱེད་མཛད་བཅུག་སྟེ་སོ་ནམ་ལས་ཁག་གི་ནང་འགྱུར་བ་ཆེན་མོ་ཞིག་ཁྱོངས་ཏེ་ཨིན་ནོག་ཞུ་རུག། ཁོང་ངི་འི་བརྩོན་འགྲུས་མཛད་མཁན་པའི་བཞག་སྟེ་ཞིང་བད་པ་གུན་ནི་མཤ་རུམ་ཐོན་སྐྱེད་མང་ང་མཛད་དེ་མཤ་རུམ་ཀི་ལོ་300་ཐོབ་ཨིན་ཞིག་དང་ཨིན་ནོག་ཞུ་རུག། All Riza Health Care and Research Foundation ཀར་གིལ་ལི་ཕྱོགས་ནེ་རྫོང་སྨན་ཁང་ངི་ནང་ང་ཞག་གཉིས་སི་སར་ཇི་རི་ཀེམཔ་ཞིག་གི་གྲ་སྒྲིག་མཛད་དེ་ནོག། འི་སྨན་དཔྱད་དི་ཀེམཔ་བོ་ཁ་ཆུ་ལི་སར་ཇན་མིང་ཅན་ཌོག་ཊར་ཨཁ་ཏར་ག་ནའི་ཌོག་ཊར་ས་ཇཱད་ཧུ་སེན་དང་ཌོག་ཊར་མོ་ཧམ་མད་ཨ་བཱས་གུན་ནི་མཛད་དེ་ནོག། འི་ཀེམཔ་བོའི་འགོ་འཛུགས་རྟེན་འབྲེལ་ཀར་གིལ་རྫོང་ངི་ཁམས་བདེ་དཔོན་པོ་ཆེན་མོ་ཌོག་ཊར་ཧྥ་ཏི་མ་བྷ་ནོ་དང་རྫོང་ངི་སྨན་ཁང་ངི་མེ་ཌི་ཀལ་སུ་པར་ཨིན་ཊེན་ཌེནཊ་ཌོག་ཊར་བསྟན་འཛིན་རྣམ་རྒྱལ་གུན་ནི་མཛད་དེ་ནོག། ནིཊ་ཡུ་ཇི་རྒྱུགས་སི་ནང་ང་ཐུས་མཁན་ཀ་སློབ་ཕྲུག་གུན་ལ་ཀམ་པན་སེ་ཊ་རི་མཱརཀ་སི་ཐོབ་སྟེ་ཡོད། ཏེ་སློབ་ཕྲུག་10,563་གུན་ལ་ཨི་ན་ཟི་ཚེས་23་མི་ཞག་ག་རི་ཊེསྚ་ཆ་ཅེས་ཨིན་ནོག། ནེ་ཤ་ནལ་ཊེས་ཊིང་ཨེ་ཇེན་སི་ཕྱོགས་ནེ་སྤེལ་མཁན་བཀའ་ཁྱབ་ནང་བཞིན་འི་བོ་དང་འབྲེལ་ཏེ་མགྱོགས་པ་ནོ་ཊིས་སྤེལ་ཏེ་འི་སློབ་ཕྲུག་གུན་ལ་ཨི་མེལ་བརྒྱུད་དེ་འབྲེལ་མཛད་ཅེས་ཨིན་ནོག་ཞུ་རུག། ནེ་ཤ་ནལ་ཊེས་ཊིང་ཨེ་ཇེན་སི་བཤད་མཁན་ནང་བཞིན་འི་རི་ཊེསྚ་བཏང་ཅེས་སི་ཐག་བཅད་པོ་ཡུལ་ལི་ཁྲིམས་ཁུངས་ཆེན་མོའི་ནེ་ཤ་ནལ་ཊེས་ཊིང་ཨེ་ཇེན་སི་ཧའི་པ་ཝར་ཌ་ཀོ་མི་ཊི་ལས་བསྡོམས་ལྟ་མཁན་པའི་ལྟ་ནེ་ཁ་ལེན་ཏེ་ཨིན་ནོག་ཞུ་རུག། ཨིན་ན་དུས་ལ་སྲོལ་གཞུང་ངི་ཡོན་ཏན་ནི་སྐོར་རི་བློན་པོ་དར་མིན་དར་པྲ་དྷན་ནི་ནིཊ་ཡུ་ཇི་རྒྱུགས་ སེ་པེ་པར་ལིག་སོང་སྟེ་ཨིན་ནོག་ཟེར་ཁན་བོ་དོན་མེད་ཐལ་མཛད་དེ་ནོག། ཕྱོགས་གཞན་ཞིག་ནེ་ཨིན་ཌི་ཡན་ནེ་ཤ་ནལ་ཀོང་རེས་སི་ཡུལ་ལི་ཁྲིམས་ཁང་ཆེན་མོའི་ལྟ་རྟོག་གི་ནང་ང་ནེཊ་ཏི་རྒྱུགས་སེ་དོན་སེ་སྐོར་ལ་གསར་ཤོག་བཏང་དགོས་མོལ་ཏེ་འདོད་དོན་མཛད་དེ་ཨིན་ནོག། སྤྱི་ཚོགས་དྲ་རྒྱ་བརྒྱུད་དེ་ཀོང་རེས་སི་ཁྲི་པ་མ་ལིག་ཨར་ཇུན་ཁར་གེ་ནེཊ་རྒྱུགས་དང་འབྲེལ་ཏེ་ཕག་སུབ་དང་པེ་པར་ལིག་ཆ་ཁན་ནི་སྐོར་ལ་གསར་ཤོག་དྲག་པོ་སལ་ཏེ་རྒྱལ་ཁན་གུན་ནི་རྒྱབ་འགལ་ལ་ཉེས་ཆད་དྲག་པོ་བཏང་ཅེས་སི་མ་ཚད་སློབ་ཕྲུག་གུན་ནི་དུས་ཚོད་འཕྲོ་བརླག་ཆ་ཁན་བོ་ཐུགས་ཁང་སལ་དགོས་མོལ་ཏེ་འདོད་དོན་མཛད་དེ་ནོག། སྲིད་བློན་ན་རེན་དར་མོ་དི་ཨི་ཊ་ལི་ནང་ང་ཆ་ཅེས་ཅན་G7 སམ་མིཊ་ནང་ང་ཐུག་ཅེས་སི་ཕིའ་དེ་རིང་ཨི་ཊ་ལི་ཡ་སྐྱོད་ཅེས་ཨིན་ནོག། ཨི་བོ་སྲིད་བློན་ན་རེན་དར་མོ་དི་ཐེངས་གསུམ་པ་ཡུལ་ལི་སྲིད་བློན་གྱུར་ཏེ་སྟིང་ནེ་ཕྱི་རྒྱལ་ལི་ཡུལ་ཞིག་གི་གཟིགས་སྐོར་དང་པོ་ཨིན་ནོག། Because as you know, India is not a member country of the G7 but is invited as a partner country. This is the 10th, 11th time that India has been invited and fifth consecutive meeting attendance for Prime Minister Modi. So he will address the G7 countries and the partner countries in the outreach session. In one of the outreach sessions, there are five outreach sessions. The Prime Minister will speak in one of them. He has seven bilateral meetings, of which one is with Italy's Prime Minister, Giorgia Meloni, where he will take stock of, the both sides will take stock of where the relationship has come. You remember when in 2023 she had come as a state guest to India, two sides had upgraded the relationship to a strategic partnership. So they will review that in terms of cooperation in defense and technology, trade, which needs to increase. The last year's figures are about $15 billion, but there is much more potential. Especially they would look at marking areas where thrust needs to be given to take the trade to the next level. གཞུང་ངི་ཡོང་ཅེས་ཅན་ནི་ལོ་ལྔའི་རིང་ལ་ཡུལ་ནེ་ཕི་ལོག་ག་བྱེ་བ་སྟོང་50ཡི་རིན་ནི་སྲུང་སྐྱོབ་བི་ཅ་ལག་གུན་བཀལ་ཅེས་སི་ཚོད་ཨིན་ནོག། སྲུང་སྐྱོབ་བི་བློན་པོའི་གོ་ས་བསྣམས་ཏེ་སྟིང་ནེ་སྐུ་ཞབས་རཱཇ་ནཱཐ་སིང་ངི་ཡུལ་ལི་ནང་ཐོན་སྐྱེད་ཆ་ཁན་སྲུང་སྐྱོབ་དང་འབྲེལ་ཏེ་སྒོར་བྱེ་བ་སྟོང་ 21 གི་རིན་ནི་ཅ་ལག་གུན་ཕྱི་རྒྱལ་ལི་ཡུལ་གུན་ལ་བཀལ་ཏེ་ཨིན་ནོག། ཀ་བོ་དཔེ་སོ་མ་ཞིག་ཨིན་ནོག། Increasing the limit to 50,000 crores in the next 5 years. After taking charge as the minister, he called a high-level meeting on the 100-day action plan. The meeting was attended by the Chief of Defence Staff and all the three service chiefs. Bharat की अभेद्य सुरक्षा और साथ ही साथ भारत की अजेय सेना और हमारे सैनिकों का कल्याण, ये हमारी प्रायोरिटीज में विशेष रूप से शामिल हैं। यानी हम चाहते हैं एक सशक्त भारत का निर्माण हो, आत्मनिर्भर भारत का निर्माण हो, ये हमारा उद्देश्य है। और साथ ही साथ रक्षा उत्पाद में हम आत्मनिर्भर बने, ये एक सबसे बड़ा उद्देश्य हमारा है। ཨ་སམ་མི་ནང་ང་ཆུ་ལོག་ནེ་ཁྱད་ངན་པ་ལེབ་ཅེས་བུད་ཁན་ནི་ཞག་གཉིས་སི་ནང་ང་ཉུང་ངུན་སོང་སྟེ་ཨིན་ནོག། ཆུ་ལོག་གི་བཞག་སྟེ་གམ་ཡུལ་25ལྷག་ཙམ་ཁྱད་ངན་པ་ལེབས་ཏེ་ཡོད་དེ་ཨིན་ནོག། ཆུ་ལོག་གི་བཞག་སྟེ་གྲོངས་ཁན་གུན་ནི་གྲངས་ཀ་25སོང་སྟེ་ཨིན་ནོག། ཀ་རམ་གན་དང་ཇོར་ན་གབ་རྫོང་ངི་ནང་ང་ཚང་མའི་སང་ཁྱད་ངན་པ་མང་པོ་ལེབས་ཏེ་ཨིན་ནོག། NDRF དང་SDRF སྐྱོབ་ཅེས་དེ་ལས་གུན་ཧྲུལ་ཅེས་དང་མཉམ་པོ་ཆུ་ལོག་གི་ནང་ང་ཁྱད་ངན་པ་ལེབ་ཁན་གུན་ལ་དགོས་ཤེས་ཁག་ཅན་གུན་ནི་ཟས་གུན་ནང་དགོས་ཏེ་སལ་ལིན་ཅིག་བཏང་ཨིན་ནོག། दो जिले बाढ़ से प्रभावित हैं। इसी के साथ कुल 25 गांव और पांच मंडल अभी भी बाढ़ से प्रभावित हैं। प्रभावित लोगों को राहत सामग्री प्रदान करने के लिए राहत शिविर स्थापित किए गए थे, जहां 32 से ज्यादा लोग राहत शिविरों में रह रहे हैं। एनडीआरएफ और एसडीआरएफ की टीम बचाव अभियान में जुटी है और སྟིང་མཇུག་པའི་ཀ་གནས་ཚུལ་ཁག་ཆེ་གུན་ཡང་ལན་ཅིག། སྲིད་བློན་ན་རེན་དར་མོ་དི་ཨི་ཊ་ལི་ཨ་པུ་ལའི་ནང་ང་ཆ་ཅེས་ཅན་G7 སམ་མིཊ་ནང་ང་ཐུག་ཅེས་སི་ཕིའ་ཨི་ཊ་ལི་ཡ་སྐྱོད་ཅེས་ཨིན་ནོག། ནིཊ་ UG རྒྱུགས་སི་ནང་ང་ཐུག་ཁན་སློབ་ཕྲུག་ཀ་གུན་ལ་ཀམ་པེན་སེ་ཊ་རི་མཱརཀ་ཐོབ་སྟེ་ཡོད་དེ་སློབ་ཕྲུག་གུན་ལ་ཨི་ན་ཟླའི་ཚེས་23འི་ཞག་ག་རི་ཊེསཊ་ཆ་ཅེས་ཨིན་ནོག། ཡང་ཇུན་ནི་ཚེས་21གི་ཞག་ག་འཛམ་གླིང་སྤྱིའི་ཟླ་ནེ་ཡོ་གའི་ཞག་རྩི་ཅེས་ཨིན་ཁན་དང་འབྲེལ་ཏེ་གྲ་སྒྲིག་གུན་རྒྱ་ཆེན་མོའི་ཟླ་ནེ་ཀ་འགྲུལ་ལིན་ཅིག་བཏང་ནོག། ཨི་ན་དང་མཉམ་པོ་གནས་ཚུལ་ཐོན། ཇུ་ལེ། I have a dedicated relationship manager for personalized banking. आप जानते हो मेरा बैंक कौन है? मुझे बिना कोई लॉन्ग प्रोसेस के आसानी से होम लोन मिल गया। आप जानते हैं मेरा बैंक कौन है? मैंने बिना बैंक विजिट किए savings account open कर लिया। आप जानते हो मेरा बैंक कौन है? आप जानते हैं इन सबका बैंक कौन है? SBI। जब मिलेगी सॉलिड बैंक की सॉलिड बैकिंग, तब शान से आगे बढ़ेगा इंडिया।